ເນາະ ທັກທາຍສະບາຍດີມິດຮັກແຟນເພງ ແລະ ແຟນລາຍການທຸກໆທ່ານເນາະ. ເອົາເນາະ ທັກທາຍສະບາຍດີກັນອີກເທື່ອໜຶ່ງເດີພໍ່ແມ່ພີ່ນ້ອງເນາະ. ມາພົບກັບບ່າວພອນໃນໄລຍະທີສອງເດີພໍ່ແມ່ພີ່ນ້ອງເນາະ. ກິນໝາກເລັດແມ່ ເອົາເນາະ ເຂົາພານ້ອງແກ້ວກິນໝາກເຊີຣີ. ເຂົ້າມາໄລຍະທີສອງນີ້ ພວກເຮົາກໍບໍ່ໄດ້ລືມນະ ຜູ້ອຸປະຖຳຄ້ຳຊູລາຍການຂອງເຮົາເນາະ. ອ້າຍຈິງ ນັ້ນກໍຄື ເຊົາ ຍ້ອນຢ້ານຜູ້ ຢາລ້າງຢາງໝາກຕອຍ ແລະ ຢາລ້າງຂີ້ໝ້ຽງເດີ. ລົດໃຜຂຶ້ນຢາງໝາກຕອຍ ຕິດຢາງໝາກຕອຍ ກໍເອົານ້ຳຢາເພິ່ນໄປລ້າງກໍໄດ້ເດີ. ຢາລ້າງຢາງໝາກຕອຍ ແລະ ຢາລ້າງຂີ້ໝ້ຽງ ລົດໃຜຂຶ້ນຂີ້ໝ້ຽງກໍເອົາໄປສີດກໍອອກນະ ຫຼືວ່າລົດໃຜຕິດຢາງໝາກຕອຍ ແຕ່ອ້າຍ ຢາກລ້າງ ລ້າງໂຕໃດກໍບໍ່ອອກນະ. ລ້າງອັດສີດຈັ່ງໃດ ມັນກໍຍັງດຳໆແດ່ໆຢູ່ນະ. ແຕ່ເຮົາ ເອົານະ ແນະນຳທາງບ່າວພອນແນະນຳໃຫ້ເອົາຢາເພິ່ນໄປລ້າງເດີ. ຊິບໍ່ຫັກຫຼັງ ຖິ້ມອ້າຍກາງທາງ. ໂອ້ ລ້າງແລ້ວອອກໃສງາມປານສາວນ້ອຍນີ້ແຫຼະ. ອ້າຍຂາຍແຮງ ເຂົາຂາຍຄຳ ມັນຕ່າງກັນໄກ. ເອົານະ ເຮັດຈັ່ງໃດ ມາພົບກັນໃນໄລຍະທີສອງນີ້ນະ. ພວກເຮົາກໍຊິໄປຕອບແຮງໃຈນະ ຕອບແຮງໃຈທາງ FC ເພິ່ນເດີ. ເພິ່ນຂໍວ່າ ບ່າວພອນເອີຍ ຂໍຜົນງານເພງແທັກຊີເສຍຫຼັກແດ່ ຮ້ອງໂດຍ ສາທິດ ທອງຈັນນະ. ເຈົ້າເລືອກຄົນຂາຍຄຳ ເພິ່ນວ່າສະຫຼາດ ຄັນເຈົ້າ ເອົານະ ເພິ່ນຂໍຜົນງານເພງແທັກຊີເສຍຫຼັກເນາະ. ໂອ້ ເສຍຫຼັກຍ້ອນຫຍັງເດ ບ່າວພອນ? ເຈົ້າຢ່າຟັງ ຈັ່ງໃດນ້ອງ? ໂອ້ ເສຍຫຼັກຍ້ອນບໍ່ມີລູກຄ້າຂຶ້ນລົດ. ເອົານະ ແມ່ນໃຜໄປໃສມາໃສກໍບໍລິການເພິ່ນແດ່ເດີ ບ່າວແທັກຊີນະ. ບ່າວພອນກໍແລ່ນແທັກຊີຢູ່ໃນນະຄອນຫຼວງຄືກັນເດີ. ເອົາເນາະ ເບີແທັກຊີຈັ່ງໃດເນາະ ບ່າວພອນເນາະ? ເບີແທັກຊີກໍຄື 020 97 ສອງໂຕ 6 ສາມໂຕ 98 ທາງທ້າຍເດີ ພໍ່ແມ່ພີ່ນ້ອງເນາະ. ບ່າວແທັກຊີເດີ ບໍລິການດ້ວຍໃຈເນາະ ເພິ່ນວ່ານະ. ໂອ້ຍ ເພິ່ນຂໍມາເນາະ ທາງບ່າວແທັກຊີພຸ້ນເນາະ. ໂອ້ ບ່າວແທັກຊີສັງຈຽງ ດົງນາໂຊກເດີ. ໂອ້ຍ ສາວສັງຈຽງເອີຍ ເຖິງວ່າມີເງິນຫຼາຍນະ ກໍໃຊ້ບໍລິການບ່າວພອນນີ້ເດີ. ບ່າວພອນຍັງບໍ່ທັນມີເງິນນະ. ຄຳແພງກິນ ບ່າວພອນຈຶ່ງໄປຂັບແທັກຊີຈັ່ງຊີ້ເນາະ. ບໍ່ລືມເດີ ບໍ່ລືມອີ່ຫຼີນະ. ຕິພານັ່ງສາມລໍ້ຂ້າງ ເອົາເນາະ ບ່າວພອນບໍລິການດ້ວຍໃຈເດີ ບໍລິການແທັກຊີ 24 ຊົ່ວໂມງ ເດີນາງ. ແຕ່ວ່າມາຈັດລາຍການຈັ່ງຊີ້ບໍ່ໄດ້ແລ່ນແທັກຊີເດີ. ເອົາເນາະ ໄປຟັງຜົນງານເພງກັນເລີຍເນາະ ນັ້ນກໍຄືແທັກຊີເສຍຫຼັກ ຮ້ອງໂດຍ ເຮັດຈັ່ງໃດ ເຮັດຈັ່ງໃດ ຮ້ອງໂດຍ ສາທິດ ທອງຈັນນະ. ແທັກຊີເສຍຫຼັກເນາະ ເສຍຫຼັກລົງຂ້າງທາງ ວ່າເຫັນຜູ້ສາວແລ່ນຂ້າມທາງເນາະ ບໍ່ຢາກຕຳຜູ້ສາວ. ໂອ້ຍ ໂຕນລົງແຄມທາງຍັງໄຄນີ້. ໂອ້ ຄັນມີລູກຄ້າບໍ່ໄປໃສເດີ ເບກຈຶກບາດດຽວນະ. ເອົາເນາະ ໄປຟັງຜົນງານເພງແທັກຊີເສຍຫຼັກກັນເລີຍເນາະ ໄປຟັງນຳກັນ ແທັກຊີເສຍຫຼັກມ່ວນໆ ມອບໃຫ້ພິເສດ ພິເສດໃຫ້ທາງບ່າວແທັກຊີເພິ່ນເດີ ທາງບ່າວແທັກຊີ ບ່າວແທັກຊີສັງຈຽງ ໜ້າຫືດ ໜ້າຫຍັງນະເນາະ ແຖວຕະຫຼາດສັງຈຽງ ເພິ່ນປະຈຳແຖວນັ້ນເລີຍນະ. ບໍ່ລືມແທ້ ແມ່ນໃຜຢູ່ແຖວນັ້ນມາໃຊ້ບໍລິການເພິ່ນນີ້ເດີ ເພິ່ນຖ້າຈ້ອງຢູ່ນັ້ນນະ. ຖ້າຜູ້ສາວມາຂຶ້ນລົດເພິ່ນນະ. ເອົາ ໄປຟັງນຳກັນເລີຍນະ ແທັກຊີເສຍຫຼັກ. ຊີ້ເສຍຫຼັກ ເມຍຮັກເທີມານອກໃຈ ເຫດທີ່ເປັນໄປ ເພາະຈົນຕ້ອງໄກບ້ານນາ ຈາກລູກຈາກເມຍ ຫາເງິນສົ່ງເສຍເລື້ອຍມາ ຫວັງໃຫ້ລູກໄດ້ສຶກສາ ຄອບຄົວມີໜ້າຢູ່ໃນສັງຄົມ ແທັກຊີ້ຊ້ຳໜັກ ເມຍຮັກເຄີຍສວມເຂົາໃຫ້ ຄົບຊູ້ສູ່ຊາຍ ພລີກາຍໃຫ້ເຂົາເຊີຍຊົມ ເທີທຳແສບແທ້ ເສຍຈົນພີ່ແຍ່ຕຣອມຕົມ ຄອບຄົວແຕກແຍກລົ້ມຈົມ ເມົາກາມມາລົມ ຈົນຂາດສິນທຳ ເຫຼັ້ນໄພ້ໄຮໂລ ຕອນຜົວໄມ່ຢູ່ ກັບບ້ານດຶກດື່ນຄົບຊູ້ ລູກນ້ອຍກໍພລອຍຮັບກຳ ຊາວບ້ານນິນທາ ກາມາຊັກຜ້າລົງຕ່ຳ ເທີເລືອກເດີນທາງນ້ຳຄຳ ລູກຕາດຳໆ ເທີໄມ່ສົນໃຈ ແທັກຊີ້ກໍເສົ້າ ເມຍເຮົາກໍທຳເສື່ອມເສຍ ໂທ້ເອີຍນາງເມຍ ໄມ່ເຫຼືອສິ່ງດີເອົາໄວ້ ສົງສານແຕ່ລູກ ອະນາຄົດຄົງໄມ່ສົດໃສ ລູກຈະໝັ່ນພຽນຮຽນໄວ້ ພໍ່ຈະຕັ້ງໃຈຫາເງິນສົ່ງຮຽນ. ເດີ ພໍ່ແມ່ພີ່ນ້ອງເນາະ ວ່າແຕ່ພໍ່ແມ່ພີ່ນ້ອງທາງພາກເໜືອ ພາກກາງ ແລະກໍພາກໃຕ້ເນາະ ທີ່ມາຢູ່ນະຄອນຫຼວງວຽງຈັນ ບໍ່ລືມເດີ ບໍ່ລືມເນາະ ໃຊ້ບໍລິການແທັກຊີ້ແດ່ເດີ ແທັກຊີ້ສູ້ເພື່ອລູກສູ້ເພື່ອເມຍ ຄັນຜູ້ໃດມີລູກມີເມຍນະ. ແຕ່ວ່າທາງບ່າວພອນຍັງບໍ່ທັນເຄີຍມີແຟນເທື່ອເດີ ຍັງບໍ່ເຄີຍມີລູກ ບໍ່ເຄີຍມີເມຍ ເພິ່ນວ່າຍັງໂສດຢູ່. ກໍພລອຍຮັບກຳ ຊາວບ້ານນິນທາ ກາມາຊັກຜ້າລົງຕ່ຳ ເອົາເນາະ ບ່າວພອນກໍມາຢູ່ວຽງຈັນຄືກັນ ສູ້ຊີວິດຢູ່ທາງວຽງຈັນເນາະ ທາງບ້ານບ່າວພອນກໍທາງພຸ້ນ ທາງພຸ້ນແຫຼະ ທາງໃຕ້. ໂອ້ ເວົ້າໄທໃຕ້ໄດ້ບໍ່ເນາະ? ຄັນເຮົາວ່າເປັນຄົນທາງໃຕ້ ສົງສານແຕ່ລູກ ເນາະ ເວົ້າອີ່ຫຍັງກໍໄດ້ເນາະ ເວົ້າພາສາທາງໃຕ້ກໍໄດ້ ພາສາທາງເໜືອກໍໄດ້ ກໍຈະຕັ້ງໃຈ ພາສາຕ່າງປະເທດກໍໄດ້ເດີ. ສົ່ງຮຽນ ເນາະ ເພິ່ນວ່າພາສາທາງເໜືອເດ້ ເພິ່ນວ່າຈັ່ງໃດເນາະ? ເອົາເນາະ ພາສາທາງເໜືອສ່ວນຫຼາຍເປັນຄົນຊົນເຜົ່າກະມຸເນາະ. ເອົາເນາະ ສະໄໝເລາະຍົງວ່າແຕ່ແຮມເລີດຈຸມກົດ ເອົາເນາະ ຍໍຍົງເດີ ເວົ້າ ຍໍຫຍັງກະເວົ້າໄປເນາະ. ເອົາເນາະ ຜົນງານເພງແທັກຊີ້ເສຍຫຼັກເນາະ ກະເປີດ ກະຈົບໄປເລີຍເດີພໍ່ແມ່ພີ່ນ້ອງເນາະ. ເປັນຈັ່ງໃດເນາະ ທາງບ້ານແທັກຊີ້ເຮົາເນາະ ເນາະ ມີຄົນມາໃຊ້ບໍລິການບໍ່ເນາະ? ແທັກຊີ້ເສຍຫຼັກ ເມຍຮັກເທີມາ ເອົາເນາະ ເພິ່ນບໍ່ມີໃຜ ບໍ່ມີໃຜໄປໃຊ້ບໍລິການເພິ່ນ. ແມ່ນໃຜເຫັນຄລິບນີ້ເຂົ້າໄປໃຊ້ບໍລິການເພິ່ນແດ່ເດີ. ຈາກລູກຈາກເມຍ ຫາເງິນສົ່ງເສຍເລື້ອຍມາ. ເອົາເນາະ ຂອບອົກຂອບໃຈເດີ ທາງດ້ານ FC ທີ່ເຂົ້າມາເບິ່ງມາຊົມເນາະ ແຕ່ຕົ້ນຈົນຈົບ.